ܡܠܦܢܝܬܐ ܠܘܣܝܐ، ܣܕܪܐ ܫܬܝܬܝܐ، ܡܢܬܐ ܬܪܝܢܐ، ܡܕܪܫܬܐ ܕܐܟܕ، ܠܘܐ ܕܝܘܠܦܢܐ. ܝܠܘܦܐ ܒܬܚܘܦܬܐ ܕ164، ܡܡܠܠܐ ܕܝܢ ܒܘܬ ܟܣܝܐ ܐܪܥܝܐ ܠܐܪܥܐ. ܟܣܝܐ ܐܪܥܝܐ ܠܐܪܥܐ. ܗܘ ܕܢܫܡܬ ܠܗ. ܘܐܝܬܠܢ ܐܟܐ ܝܕܘܥ، ܙܘ ܝܕܘܥ ܡܠ ܡܪܐ، ܚܕܟܡܐ ܕܝܠܝܬ̈ܐ ܕܗܘܐ ܛܒܩܐ ܕܟܣܝܐ ܐܪܥܝܐ، ܘܐܝܬܠܢ ܣܡܪܬܐ ܕܚܡܝܡܘܬܐ، ܘܐܝܬܠܢ ܟܘܬܠܐ ܦܘܚܝܐ، ܘܐܝܬܠܢ ܩܕܡܐ ܕܡܘܙܓܐ. ܚܫܚܬܐ، ܐܝܬܠܢ ܟܣܝܐ ܐܪܥܝܐ، ܚܠܘܨܝܐ ܐܪܥܝܐ، ܬܪܘܦܘܣܦܝܪ، ܣܬܪܛܘܣܦܝܪ، ܣܡܪܬܐ ܕܚܡܝܡܘܬܐ، ܟܘܬܠܐ ܦܘܚܝܐ ܘܩܕܡܐ. ܕܪܫܢ ܒܘܬ ܐܢܝ ܚܫܚܬܐ ܝܠܗ ܒܘܬ ܟܣܝܐ ܐܪܥܝܐ ܠܐܪܥܐ. ܟܣܝܐ ܐܪܥܝܐ ܠܐܪܥܐ. ܐܝܬܠܢ ܟܘܣܬܐ ܕܐܪܥܐ. ܟܪܚ ܠܗ ܟܣܝܐ رقيقة، ܦܚܡܘܬܐ ܕܐܪܥܐ ܕܝܠܗ ܓܘܪܬܐ، ܟܣܝܐ رقيقة، ܐܗܝ ܩܕ رسم ܩܡ ܥܒܕܢ ܠܘܟܘܢ ܗܕܟܐ، ܒܣ ܐܘܐ ܒܫܪܝܪܘܬܐ بحقيقة ܐܘܐ رقيقة ܝܠܗ ܪܒܐ. رقيقة ܝܠܗ ܪܒܐ، ܟܐ ܟܪܚ ܒܬ ܟܘܟܒܢ ܐܪܥܐ. ܩܕ ܕܐܘ ܟܣܝܐ ܐܪܥܝܐ ܐܝܬ ܡܠܝܘܢ ܘܡܠܝܘܢ ܡܢ ܗܘܦܐ. ܘܐܘ ܐܢ ܗܘܦܐ ܒܘܫ ܪܒܐ ܓܘܝܗܝ، ܐܝܬܠܢ ܗܘܦܐ ܕܢܝܬܪܘܓܝܢ ܘܗܘܦܐ ܕܢܝܬܪܘܓܝܢ، ܐܠܐ ܐܘܟܣܝܓܝܢ ܘܬܪܝܢܐ ܕܐܘܟܣܝܕ الكربون ܒܨܘܪܐ ܗܘܐ ܩܕ ܕܐܘ ܟܣܝܐ ܐܪܥܝܐ. ܕܐ ܒܬ ܐܬܚ ܠܛܒܩܐ ܕܟܣܝܐ ܐܪܥܝܐ. ܘܐܝܬܠܢ ܟܣܝܐ ܐܪܥܝܐ، ܡܐ ܝܠܗ ܟܣܝܐ ܐܪܥܝܐ؟ ܡܐ ܝܠܗ؟ ܐܘ ܕܟܐ ܟܪܚ ܒܬ ܐܪܥܢ. ܟܣܝܐ ܐܪܥܝܐ، ܛܒܩܐ ܕܗܘܐ ܕܟܪܚܐ ܒܟܘܟܒܢ، ܦܝܫܐ ܡܫܡܗܬܐ ܟܣܝܐ ܐܪܥܝܐ. ܦܬ 164 ܠܥܠ، ܓܘܢܐ ܫܥܘܬܐ ܘܠܐ ܡܘܫܪܬܐ، ܡܝܕܥܬܐ ܕܝܗ، تعريف ܕܝܗ، ܟܣܝܐ ܐܪܥܝܐ، ܛܒܩܐ ܕܗܘܐ ܕܟܪܚܐ ܒܟܘܟܒܢ، ܦܝܫܐ ܡܫܡܗܬܐ ܒܟܣܝܐ ܐܪܥܝܐ. ܚܒܫ ܟܣܝܐ ܐܪܥܝܐ ܥܠ ܐܪܒܥܐ ܛܒܩ̈ܐ. ܚܒܫ ܟܣܝܐ ܐܪܥܝܐ ܥܠ ܐܪܒܥܐ ܛܒܩ̈ܐ. ܡܐ ܝܠܗܝ؟ ܐܝ ܩܕܡܝܬܐ ܕܝܠܗ ܩܘܪܒܐ ܕܐܪܥܐ، ܬܪܘܦܘܣܦܝܪ. ܬܪܘܦܘܣܦܝܪ. ܐܝ ܕܒܪܝ ܓܘܗ ܕܝܗ ܐܝܟܢܘ̈ܬܐ ܕܡܘܙܓܐ. ܒܪܝ ܓܘܗ ܐܝܟܢܘ̈ܬܐ ܕܡܘܙܓܐ. ܝܥܢܝ ܐܝܟ ܥܝܒ̈ܐ ܘܡܛܪ̈ܐ ܘܡܦܠܝܬ̈ܐ ܘܗܘܦܐ ܘܥܝܒ̈ܐ، ܐܢܐ ܟܠܝܗܝ ܐܟܝ ܒܪܝ ܓܘ ܬܪܘܦܘܣܦܝܪ. ܒܨܘܪܐ ܡܢ ܛܝܣܝܬ̈ܐ ܦܪܚܝ ܐܠܐ ܐܢܝ ܕܩܝܡܝ ܒܚܙܘܩܝܐ ܟܪܝܐ. ܐܘܐ ܬܪܘܦܘܣܦܝܪ. ܒܬ ܐܬܚ ܠܣܬܪܛܘܣܦܝܪ، ܐܘܐ ܕܝܠܗ طبقة ܬܪܝ. ܒܣ ܬܡܪܢ ܬܪܘܦܘܣܦܝܪ، ܟܡܐ ܕܪܝܡܚ ܐܚܢܝ ܕܪܓܐ ܕܚܡܝܡܘܬܐ ܒܟܝܦܐ، ܘܟܡܐ ܕܟܝܦܚ ܕܪܓܐ ܕܚܡܝܡܘܬܐ ܒܪܝܡܐ. ܓܘ ܣܬܪܛܘܣܦܝܪ بالعكس، ܟܡܐ ܕܪܝܡܚ ܕܪܓܐ ܕܚܡܝܡܘܬܐ ܒܪܝܡܐ، ܟܡܐ ܕܟܝܦܚ ܟܝܦܐ ܕܪܓܐ ܕܚܡܝܡܘܬܐ. ܘܐܝܬ ܓܘܗ ܕܝܗ ܗܘܦܐ ܕܐܘܙܘܢ. ܓܘ ܕܗܝ طبقة ܕܣܬܪܛܘܣܦܝܪ، ܐܘ ܕܝ ܚܡܐ ܒܪܝܚܝܐ ܡܢ ܙܠܓܐ ܕܫܡܫܐ ܡܡܪܥܢܐ. ܒܬ ܐܬܚ ܠطبقة ܬܠܬܐ ܘܐܝ ܕܝܠܗ ܡܝܙܘܣܦܝܪ، ܘܐܝ ܕܝܠܗ ܒܘܫ ܩܪܝܪܬܐ ܡܢ ܟܠܝܗܝ، طبقة ܕܡܝܙܘܣܦܝܪ، طبقة ܬܠܬܐ. ܒܬ ܐܬܚ ܠطبقة ܕܐܪܒܥܐ ܘܐܝ ܕܝܠܗ ܬܪܡܘܣܦܝܪ، طبقة ܕܐܪܒܥܐ ܘܐܝ ܕܝܠܗ ܒܘܫ ܚܡܝܡܬܐ ܡܢ ܟܠܝܗܝ ܛܒܩ̈ܐ. ܘܓܘ ܕܗܝ طبقة ܕܣܬܪܛܘܣܦܝܪ ܓܘܗ ܦܪܚܝ ܛܝܣܝܬ̈ܐ ܐܢܝ ܕܩܝܡܝ ܒܚܙܘܩܝܐ ܝܪܝܟܐ. ܣܒܒ ܠܐ ܚܒܫܐ ܥܠ ܥܝܒ̈ܐ ܐܝܟ ܬܪܘܦܘܣܦܝܪ، ܠܐ ܚܒܫܐ ܥܠ ܥܝܒ̈ܐ. ܡܘܙܓܐ ܕܝܗ ܨܦܝܐ ܝܗܘܐ. ܐܘܐ ܝܠܗ ܕܪܫܢ ܒܘܬ ܐܘܐ ܝܠܗ. ܒܬ ܐܬܚ ܠܚܠܘܨܝܐ ܐܪܥܝܐ، ܦܬ ܕ165. ܚܠܘܨܝܐ ܐܪܥܝܐ. ܚܘܪܘ ܪܘܫܡܐ ܝܠܘܦ̈ܐ، ܪܘܫܡܐ ܐܘ عمود ܕܚܠܘܨܝܐ ܐܪܥܝܐ ܝܠܗ. ܚܘܪܘ ܐܪܥܐ، ܟܡܐ ܕܪܝܡܚ ܐܚܢܝ ܚܠܘܨܝܐ ܐܪܥܝܐ ܒܪܝܡ. ܟܡܐ ܕܪܝܡܚ ܫܘܐܝܐ ܐܪܥܐ ܝܠܗ، ܐܘܐ عمود ܕܚܠܘܨܝܐ ܐܪܥܝܐ ܝܠܗ. ܟܡܐ ܕܗܘܚ ܟܘܦܐ، ܚܠܘܨܝܐ ܐܪܥܝܐ ܒܒܨܪ. ܟܡܐ ܕܪܝܡܚ ܓܘܫܡܢܝܬ̈ܐ ܕܗܘܐ ܒܙܝܕܝ ܘܒܚܠܨ، ܚܠܘܨܝܐ ܐܪܥܝܐ ܒܙܝܕ. ܟܡ ܡܛܪܝܡܚ ܠܗ ܚܠܘܨܝܐ ܐܪܥܝܐ ܒܙܝܕ، ܒܣ ܪܚܩܘܬܐ ܒܝܢ ܓܘܫܡܢܝܬ̈ܐ ܕܗܘܐ ܒܪܚܩܝ ܚܘܪ ܪܘܫܡܐ. ܟܡܐ ܕܝܘܚ ܟܘܦܐ، ܓܘܫܡܢܝܬ̈ܐ ܕܗܘܐ ܒܬ ܗܘܝ ܩܘܪܒܢܐ، ܬܡܐ ܣܒܒ ܚܠܘܨܝܐ ܐܪܥܝܐ ܥܠܝܐ ܒܬ ܗܘܐ. ܟܡ ܡܛܪܝܡܚ ܠܗ، ܓܘܫܡܢܝܬ̈ܐ ܕܗܘܐ ܒܪܚܩܝ ܡܘܚܕܕܐ، ܒܨܪ ܚܠܘܨܝܐ ܐܪܥܝܐ. ܟܡ ܡܛܪܝܡܚ ܒܨܪ، ܟܡ ܡܬܟܝܦܚ ܒܙܝܕ ܚܠܘܨܝܐ ܐܪܥܝܐ. تعريف ܕܝܗ، ܡܝܕܥܬܐ ܕܝܗ ܚܠܘܨܝܐ ܐܪܥܝܐ، ܗܘܠܗ ܒܬ ܓܘܢܐ ܫܥܘܬܐ، ܟܠܝܗܝ ܓܘܫܡܢܝܬ̈ܐ ܕܗܘܐ ܕܚܠܨܝ ܥܠ ܫܛܚܐ ܕܐܪܥܐ، ܬܪܨܝ ܚܠܘܨܝܐ ܐܪܥܝܐ. ܓܘܫܡܢܝܬ̈ܐ ܕܗܘܐ ܟܠܝܗܝ ܕܚܠܨܝ ܥܠ ܫܛܚܐ ܕܐܪܥܐ، ܬܪܨܝ ܚܠܘܨܝܐ ܐܪܥܝܐ. ܐܝܬܠܢ ܐܘ سؤال، ܡܐ ܝܠܗ ܟܣܝܐ ܐܪܥܝܐ؟ ܓܘܘܒܚ ܐܠܗ، ܡܐ ܝܠܗ ܟܣܝܐ ܐܪܥܝܐ؟ ܐܝ ܡܝܕܥܬܐ ܝܠܗ طبقة ܪܩܝܩܬܐ ܘܡܟܡܠܘ. ܦܬ 166، ܐܢܐ طبقة ܕܟܣܝܐ ܐܪܥܝܐ ܩܡ ܐܡܪܢ ܠܘܟܘܢ، ܘܟܠ ܚܕ ܡܢܗ ܕܝܗ تعريف، troposphere، ܥܠܠ، ܓܘܢܐ ܫܥܘܬܐ، ܝܠܗ طبقة ܒܘܫ ܩܪܝܒܬܐ ܠܐܪܥܐ، ܘܕܚܝܚ ܓܘܗ ܘܢܫܡܚ ܠܗܘܐ. ܓܘܗ ܒܪܝ ܐܝܟܢܝܘܬܐ ܕܡܘܙܓܐ، ܘܒܨܪ ܕܪܓܐ ܕܚܡܝܡܘܬܐ ܟܠ ܡܐ ܛܪܡ ܠܢ ܓܘܗ. ܟܡ ܡܛܪܝܡܚ ܒܨܪܐ ܕܪܓܐ ܕܚܡܝܡܘܬܐ. ܐܘܐ troposphere. ܬܐܚ stratosphere، ܐܘ ܕܝܠܗ طبقة ܬܪܝ، ܕܓܘܗ ܗܘ ܦܬ ozone. ܝܠܗ طبقة ܕܦܪܚܝ ܓܘܗ ܚܕܟܡܐ ܛܝܣܝܬ̈ܐ، ܐܝܡܢ ܕܩܝܡܝ ܚܙܘܩܝ̈ܐ ܝܪ̈ܝܟܐ. ܣܒܒ ܠܐ ܚܒܫܝ ܥܠ ܥܝܒ̈ܐ. ܗܠ ܥܝܒ̈ܐ. Stratosphere. ܘܐܝܬܠܢ ܐܟܐ ܚܕ معلومة، ܚܕ ܡܪܝ ܛܠܝܟܘܢ ܚܒܫ طبقة stratosphere ܥܠ ܗܘܦܐ ܕozone، ܘozone ܗܘ ܕܝܠܗ ܐܬܫܐ ܡܢ oxygen، ܡܐ ܝܗܒܠ؟ ܝܚܡܐ ܒܪܝܐ ܚܝܐ ܡܢ ܙܠܓܐ ܕܫܡܫܐ ܡܡܪܥܢܐ. ܗܘܪܬܠܢ ܐܟܐ ܘozone، ܐܟܐ ܐܠܬܚ ܡܢ stratosphere، ܘozone ܝܠܗ ܐܬܫܐ ܡܢ oxygen، ܢܛܪ ܒܪܝܐ ܚܝܐ ܡܢ ܙܠܓܐ ܕܫܡܫܐ ܡܡܪܥܢܐ. ܘܓܘ ܕstratosphere ܪܝܡܐ ܕܪܓܐ ܕܚܡܝܡܘܬܐ ܒܙܝܕܬܐ ܕܪܡܘܬܐ. ܓܘ ܕstratosphere عكس troposphere، ܪܝܡܐ ܕܪܓܐ ܕܚܡܝܡܘܬܐ ܒܙܝܕܬܐ ܕܪܡܘܬܐ. ܬܐܚ ܥܠ ܬܠܬܐ mesosphere، تعريف ܕܝܗ، ܡܝܕܥܬܐ ܕܝܗ، ܘܠܐ ܐܠܬܚ ܡܢ ozone، ܒܨܪ ܓܘܗ ܕܪܓܐ ܕܚܡܝܡܘܬܐ ܕܗܘܐ ܒܙܝܕܬܐ ܕܪܡܘܬܐ. ܘܬܪܨܐ ܗܕܐ طبقة ܒܫܪܝܪܘܬܐ طبقة ܒܘܫ ܩܪܝܪܬܐ ܓܘ ܟܣܝܐ ܐܪܥܝܐ. ܘܐܝ طبقة mesosphere، ܐܝ طبقة ܒܘܫ ܩܪܝܪܬܐ ܡܢ طبقة ܕܟܣܝܐ ܐܪܥܝܐ. ܒܨܪܐ ܓܘܗ ܪܒܐ ܕܪܓܐ ܕܚܡܝܡܘܬܐ. ܬܐܚ ܠطبقة ܐܚܪܝܬܐ ܘܝܠܗ طبقة thermosphere، ܐܦ ܗܘ ܝܠܗ ܐܘ ܓܪܓܐ ܬܠܬܐ قبل الأخير، ܬܠܬܐ ܩܡ ܐܚܪܝܐ. Thermosphere طبقة ܚܡܝܡܬܐ ܘܒܘܫ ܪܚܘܩܬܐ ܡܢ ܐܪܥܐ. طبقة ܚܡܝܡܬܐ ܘܒܘܫ ܪܚܘܩܬܐ ܡܢ ܐܪܥܐ. ܟܕ ܓܘܗ ܪܝܡܐ ܕܪܓܐ ܕܚܡܝܡܘܬܐ ܒܣܘܪܗܒܐ ܥܡ ܪܝܡܬܐ ܘܒܠܟܐ ܕܡܛܝ ܠܐܠܦܝ̈ܐ ܡܢ ܕܪ̈ܓܐ ܐܡܝ̈ܐ. ܡܛܝ ܠܐܠܦܝ̈ܐ ܡܢ ܕܪ̈ܓܐ ܐܡܝ̈ܐ. ܐܝܬܠܢ ܐܘ سؤال، ܡܐ ܝܠܗ ܐܪܒܥܐ طبقة ܕܟܣܝܐ ܐܪܥܝܐ؟ ܡܢܘܠܝ، ܡܐ ܝܠܗ ܐܪܒܥܐ طبقة؟ ܐܢܐ ܝܠܗ ܡܘܪܘܠܝ. ܬܐܚ ܠܟܣܝܐ ܐܪܥܝܐ ܘܫܡܫܐ. ܟܣܝܐ ܐܪܥܝܐ ܘܫܡܫܐ. ܚܘܪܘ ܐܟܐ ܓܘ ܕܐܘ ܫܟܠܐ ܝܠܘܦܐ، ܬܘܩܦܐ ܕܫܡܫܐ ܐܝ ܥܕܢܐ ܕܡܛܐ ܠܐܪܥܐ، ܠܐ ܟܠܗ ܡܛܐ. ܣܘܓܐ ܕܬܘܩܦܐ ܕܡܛܐ ܠܐܪܥܐ، ܬܘܩܦܐ ܫܡܫܝܐ ܣܘܓܐ ܐܝ. ܒܣ ܐܪܥܐ ܟܠܗ ܡܛܐ؟ ܠܐ، ܟܠܗ ܠܐ ܡܛܐ. ܒܨܘܪܐ ܡܢ ܕܝܗ ܡܛܐ. ܒܨܘܪܐ ܡܢ ܕܝܗ ܡܛܐ. ܐܦ ܣܗܡܐ ܒܨܘܪܐ ܕܡܛܐ ܠܐܪܥܐ ܡܢ ܬܘܩܦܐ ܕܫܡܫܐ، ܗܦܟ ܡܢܗ ܬܠܬܐ ܥܣܪܘܢ̈ܐ ܕܥܪܢܐ ܠܪܩܝܥܐ. ܬܠܬܐ ܥܣܪܘܢ̈ܐ، ܥܣܪܘܢ̈ܐ، ܝܥܢܝ 13، ܬܠܬܐ ܥܣܪܘܢ̈ܐ ܗܝ ܕܥܪ ܓܘ ܪܩܝܥܐ ܒܪܝܐ. ܘܩܝܡܝ ܬܠܬܐ ܥܣܪܘܢ̈ܐ ܐܚܪ̈ܢܐ ܡܢܝܗܝ ܡܫܚܢܝ ܗܘܐ. ܘܐܝܢܝ ܐܪܒܥܐ ܥܣܪܘܢ̈ܐ ܐܚܪ̈ܢܐ ܕܦܝܫܝ ܡܫܚܢܝ ܝܒܫܐ ܘܐܘܩܝܢܘܣ̈ܐ. ܐܪܒܥܐ ܥܣܪܘܢ̈ܐ ܡܫܚܠܝ ܝܒܫܐ ܐܘܩܝܢܘܣܐ، ܬܠܬܐ ܥܣܪܘܢ̈ܐ ܡܫܚܠܝ ܗܘܐ، ܘܬܠܬܐ ܥܣܪܘܢ̈ܐ ܐܚܪ̈ܢܐ ܬܠܩܝ ܓܘ ܪܩܝܥܐ، ܒܗܦܟܝ عكسي ܓܘ ܪܩܝܥܐ، ܐܬܝܪܐ ܒܪܝܐ. ܘܠܡܪܐ ܘܐܝܐ ܟܣܝܐ ܐܪܥܝܐ ܡܐ ܠܡܕܡܘܝܐ ܕܟܐ ܩܦܣ ܠܗ ܬܘܩܒܐ ܕܫܡܫܐ، ܘܠܡܕܡܘܝܐ ܐܝܟ ܒܬܘ̈ܬܐ ܦܠܣܬܝܟܝ̈ܐ. ܨܘܪܬܐ ܕܡܝܢܬܐ ܠܒܝܬܘ̈ܬܐ ܦܠܣܬܝܟܝ̈ܐ ܡܘܦܠܚܐ ܓܘ ܙܪܘܥܬܐ ܢܛܪܢܬܐ. بيوت بلاستيكية ܐܢ ܕܙܪܥܝ ܓܘ ܕܝܗ، ܡܢܕܝܢ̈ܐ ܒܩܝܛܐ ܙܪܥܝ ܠܗ ܒܣܬܘܐ، ܒܣܬܘܐ ܒܩܝܛܐ. ܐܢܝ ܗܘܠ ܡܕܡܘܝܐ ܠܗ ܠܗܕܟ. ܐܘ ܟܣܝܐ ܐܪܥܝܐ ܗܘܠ ܡܕܡܘܝܐ ܠܗܕܟ، ܟܐ ܣܡܪ ܬܘܩܒܐ ܕܫܡܫܐ، ܣܡܪ ܥܡܠܝܬܐ ܕܡܝܢܬܐ ܒܝܬܘ̈ܬܐ ܦܠܣܬܝܟܝ̈ܐ ܡܘܦܠܚܐ ܓܘ ܙܪܘܥܬܐ ܢܛܪܢܬܐ. ܕܐܬܐ ܠܢ سؤال ܐܠ ܕܝܗ. ܗܘܠ ܐܟܐ ܝܠܘܦܐ، ܩܦܣ ܟܣܝܐ ܐܪܥܝܐ ܒܨܘܪܬܐ ܕܡܝܢܬܐ ܠܒܝܬܘܝ̈ܬܐ ܦܠܣܬܝܟܝ̈ܐ ܡܘܦܠܚܐ ܓܘ ܙܪܘܥܬܐ ܢܛܪܢܬܐ، ܦܝܫܐ ܐܡܝܪܬܐ ܥܠ ܗܝ ܥܡܠܝܬܐ ܫܡܐ ܣܡܪܬܐ ܕܚܡܝܡܘܬܐ. ܣܡܪܬܐ ܕܚܡܝܡܘܬܐ. ܐܟܐ، ܐܝܐ ܗܠ ܐܟܐ، ܐܝܐ ܐܝܬ ܦܘܢܝܐ ܕܚܕ سؤال ܕܒܬ ܐܬܐ ܠܢ ܠܐܟܐ. ܣܡܪܬܐ ܕܚܡܝܡܘܬܐ، ܡܝܕܥܬܐ ܕܝܗ ܙܘ ܐܚܪܝܐ ܕܟܬܒܐ، ܨܕܐ، ܚܘܪ ܨܕܐ، ܗܘܠ ܣܡܪܬܐ ܕܚܡܝܡܘܬܢܝܐ، ܡܐ ܡܢܕܝ ܝܠܗ؟ ܡܫܚܢܬܐ ܕܐܪܥܐ، ܒܣܒܒ ܕܒܩܬܐ ܕܟܣܝܐ ܐܪܥܝܐ ܠܬܘܩܒܐ ܫܡܫܝܐ ܕܥܪܐ ܥܠ ܐܪܥܐ. ܐܘܐ تعريف ܕܝܗ ܨܕܐ، ܐܘ ܐܚܪܝܐ ܕܟܬܒܐ. ܟܠܘܡܪ ܐܢ ܠܐ ܗܘܐ ܗܘܐ ܐܝ ܣܡܪܬܐ ܕܚܡܝܡܘܬܐ، ܐܘ ܟܣܝܐ ܐܪܥܝܐ ܠܐ ܣܡܪ ܗܘܐ ܠܗ ܬܘܩܒܐ ܫܡܫܝܐ، ܠܐ ܗܘܐ ܗܘܐ ܣܡܪܬܐ ܕܚܡܝܡܘܬܐ، ܐܪܥܐ ܬܘܝܐ ܗܘܐ ܩܪܝܪܬܐ، ܪܒܐ ܩܪܝܪܬܐ، ܘܟܘ ܐܝܟܢܘ̈ܬܐ ܕܚܝܘܬܐ ܠܐ ܗܘܐ ܗܘܐ ܓܘܗ. ܐܝܬܠܢ ܐܘ سؤال، ܕܐܟܝ ܦܠܚ ܟܣܝܐ ܐܪܥܝܐ ܨܘܪܬܐ ܕܡܝܢܬܐ ܠܒܝܬܘܝ̈ܬܐ ܦܠܣܬܝܟܝ̈ܐ؟ ܟܣܝܐ ܐܪܥܝܐ ܕܐܟܝ ܦܠܚ ܨܘܪܬܐ ܕܡܝܢܬܐ ܠܒܝܬܘܝ̈ܬܐ ܦܠܣܬܝܟܝ̈ܐ؟ ܡܐ ܝܗܒܬ ܦܘܢܝܐ ܕܝܗ؟ ܒܣܡܪܬܐ ܕܚܡܝܡܘܬܐ، ܕܒܩ ܠܗ ܟܠܗ ܬܘܩܒܐ ܕܚܡܝܡܘܬܐ ܕܡܛܐ ܠܐܪܥܐ، ܩܦܣ ܠܗ ܨܘܪܬܐ ܕܡܝܢܬܐ ܒܬ̈ܐ ܦܠܣܬܝܟܝ̈ܐ، ܒܝܬܘ̈ܬܐ ܦܠܣܬܝܟܝ̈ܐ ܡܘܦܠܚܐ ܓܘ ܙܪܘܥܬܐ ܢܛܪܢܬܐ. ܚܘܪܘ ܐܟܐ ܗܘܠ ܐܪܥܐ ܘܟܡܐ ܬܠܬܐ ܥܣܪܘܢ̈ܐ ܕܬܠܩܝ ܓܘ ܪܩܝܥܐ ܘܐܪܒܥܐ ܥܣܪܘܢ̈ܐ ܕܡܫܚܢܝ ܗܘܐ، ܝܒܫܐ ܘܡܝܐ، ܘܬܠܬܐ ܥܣܪܘܢ̈ܐ ܡܫܚܢܝ ܗܘܐ. ܦܐܬ 168، ܐܝܬܠܢܝ ܟܘܬܠܐ ܦܘܚܝܐ ܘܐܝܬܠܢܝ ܩܕܡܐ. ܟܘܬܠܐ ܦܘܚܝܐ ܘܐܝܬܠܢܝ ܩܕܡܐ. ܠܥܠ ܝܒܫܐ ܟܐ ܒܪܝ ܟܘܬܠܐ ܦܘܚܝܐ، ܐܢ ܟܘܬܠܐ ܦܘܚܝܐ ܕܐܟܝ ܗܘܝ؟ ܒܪܝܙܐ. ܘܠܥܠ ܡܝܐ، ܐܦ ܠܥܠ ܡܝܐ ܒܪܝ ܟܘܬܠܐ ܦܘܚܝܐ، ܕܐܟܝ ܗܘܝ؟ ܝܥܢܝ ܟܘܬܠܐ ܦܘܚܝܐ ܗܘܝ ܪܛܝܒܐ. ܣܒܒ ܥܠ ܡܝܐ ܝܠܗ، ܘܐܢܐ ܗܠ ܥܠ ܝܒܫܐ، ܠܥܠ ܝܒܫܐ ܒܬ ܗܘܝ ܒܪܝܙܐ، ܠܥܠ ܡܝܐ ܒܬ ܗܘܝ ܪܛܝܒܐ. تعريف ܟܘܬܠܐ ܦܘܚܝܐ. ܗܘܠ ܐܟܐ ܒܬ ܓܘܢܐ ܫܥܘܬܐ ܒܣ ܥܠܘܠ ܡܢܗ. ܗܘܝ، ܡܢ ܗܘܝܐ ܗܘܐ، ܟܦܫܝܬܐ، ܡܢ ܟܦܫܝܬܐ ܓܘܪ̈ܐ ܡܢ ܗܘܐ ܡܫܢܝ ܠܥܠ ܫܛܚܐ ܕܐܪܥܐ ܘܡܫܚܠܦܝ ܡܢܝܚܘܬܐ. ܦܝܫܝ ܡܫܘܡܗܐ ܐܗܐ ܟܦܫܝܬܐ ܒܟܘܬܠܐ ܦܘܚܝܐ. ܡܝܕܥܬܐ ܕܝܗ ܡܢ ܟܦܫܝܬܐ ܓܘܪ̈ܐ ܡܢ ܗܘܐ ܡܫܢܝ ܠܥܠ ܫܛܚܐ ܕܐܪܥܐ ܡܫܚܠܦܝ ܡܢܝܚܘܬܐ. ܐܢܐ ܟܘܬܠܐ ܦܘܚܝܐ ܝܠܗ. ܕܐܬܚ ܠܕܩܕܡܐ، ܡܐ ܝܠܗ ܩܕܡܐ؟ ܝܠܗ ܫܘܦܐ ܕܬܦܩܝ ܬܪܝܢ ܟܘܬܠܐ ܦܘܚܝܐ ܡܫܚܠܦܐ ܕܚܡܝܡܘܬܐ. ܐܢ ܟܘܬܠܐ ܦܘܚܝܐ، ܐܢ ܐܬܝ ܬܪܝܢ ܟܘܬܠܐ ܦܘܚܝܐ ܡܫܚܠܦܐ ܕܚܡܝܡܘܬܐ، ܝܥܢܝ ܐܢ ܟܘܬܠܐ ܦܘܚܝܐ ܩܪܝܪܐ ܘܚܡܝܡܐ، ܓܘ ܕܗܝ ܦܢܝܬܐ ܝܐܡܪܚ ܠܗ ܩܕܡܐ. ܩܕܡܐ. ܩܕܡܐ ܝܠܗ ܫܘܦܐ ܕܬܦܩܝ ܬܪܝܢ ܟܘܬܠܐ ܦܘܚܝܐ ܡܫܚܠܦܐ ܕܚܡܝܡܘܬܐ. ܐܝܬܠܢ ܝܘ سؤال، ܡܐ ܝܠܗ ܩܕܡܐ؟ ܐܚܬܘܢ ܒܬ ܐܡܪܝܬܘܢ ܠܗ. ܐܝܬܠܢ ܐܟܐ ܓܕܝܡܐ، ܒܘ ܕܪܫܐ ܕܝܢ ܝܠܗ، ܡܐ ܝܠܗ ܟܣܝܐ ܐܪܥܝܐ؟ ܐܝ واجب ܘܠܝܬܐ ܝܠܗ ܛܠܝܟܘܢ، ܓܘܒܝܬܘܢ ܠܗ. ܡܐ ܝܠܗ ܟܣܝܐ ܐܪܥܝܐ؟ ܟܣܝܐ ܐܪܥܝܐ ܡܐ ܝܠܗ؟ طبقة ܪܩܝܩܬܐ، ܘܡܟܡܠܝܬܘܢ. ܬܪܝ، ܕܐܟܝ ܫܚܠܦ ܚܠܘܨܝܐ ܐܪܥܝܐ ܒܫܚܠܦܬܐ ܕܪܡܘܬܐ؟ ܚܠܘܨܝܐ ܐܪܥܝܐ ܕܐܟܝ ܡܫܚܠܦ؟ ܟܡܐ ܕܪܝܡ ܐܚܢܝ، ܡܐ ܒܬ ܐܬܝܐ ܠܚܠܘܨܝܐ ܐܪܥܝܐ؟ ܒܪܝܡ. ܟܡܐ ܕܟܝܦ ܐܚܢܝ، ܒܙܝܕ ܚܠܘܨܝܐ ܐܪܥܝܐ، ܣܒܒ ܓܘܫܡܢܝܬ̈ܐ ܕܗܘܐ ܒܚܠܨܝ، ܟܡܐ ܕܟܝܦܚ، ܟܡܐ ܕܪܝܡܚ، ܒܨܪܝ ܓܘܫܡܢܝܬ̈ܐ ܕܗܘܐ، ܘܪܚܩܘܬܐ ܒܝܢܬܝܗܝ ܒܙܝܕܐ. ܬܠܬܐ، ܡܐ ܝܠܗ ܣܡܪܬܐ ܕܚܡܝܘܬܐ ܘܡܐ ܝܠܗ ܩܕܡܐ؟ ܐܦ ܐܝܐ ܐܚܬܘܢ ܒܬ ܐܡܪܝܬܘܢ ܠܗ. ܚܡܫܐ، ܓܘ ܐܝܡܢ ܡܢ طبقة ܕܟܣܝܐ ܐܪܥܝܐ ܬܪܨ ܨܘܓܐ ܕܐܝܟܢܝܘܬܐ ܕܡܘܙܓܐ؟ ܨܘܓܐ ܕܐܝܟܢܝܘܬܐ ܕܡܘܙܓܐ ܓܘ ܕܐܢܝ طبقة ܬܪܨܝ؟ ܓܘ stratosphere. العفو، ܓܘ troposphere. العفو، ܓܘ troposphere. ܨܘܓܐ ܕܐܝܟܢܝܘܬܐ ܕܡܘܙܓܐ ܒܪܝ ܓܘ troposphere ܒܥܠܬܐ ܕܡܐ؟ ܒܥܠܬܐ ܕܚܘܫܐ ܥܠ ܥܝܒ̈ܐ. ܓܘ ܕܗܝ طبقة ܚܘܫܐ ܥܠ ܥܝܒ̈ܐ ܘܥܠ ܒܪܝ ܓܘܗ ܐܝܟܢܝܘܬܐ ܕܡܘܙܓܐ ܐܝܟ ܡܛܪܐ ܘܡܦܠܝܬܐ ܘܗܘܦܐ. ܚܕ ܦܪܩ ܠܢ. ܒܬ ܐܬܚ ܠܦܐܬܐ 172. ܡܫܚܬܐ ܕܐܣܛܘܟܣܐ ܕܡܘܙܓܐ. ܡܫܚܬܐ ܕܐܣܛܘܟܣܐ ܕܡܘܙܓܐ. ܐܣܛܘܟܣܐ ܕܡܘܙܓܐ ܗܘ ܫܩܝܠܐ ܓܘ ܣܕܪܐ ܕܐܪܒܥܐ. ܒܣ ܬܘܩܢܐ ܕܡܫܚܬܐ ܕܝܗ ܠܐ ܬܫܩܝܠ ܠܗ. ܡܫܚܬܐ ܕܐܣܛܘܟܣܐ ܕܡܘܙܓܐ. ܐܝܬܠܝ ܡܢ ܐܣܛܘܟܣܐ ܕܡܘܙܓܐ ܘܐܢܝ ܕܝܠܗܝ ܚܠܘܨܝܐ ܐܪܥܝܐ. ܝܠܘܦ̈ܐ، ܙܘ ܦܐܬܐ 172، ܡܢ ܐܢܝ ܐܣܛܘܟܣ̈ܐ: ܕܪܓܐ ܕܚܡܝܡܘܬܐ ܕܗܘܐ، ܚܠܘܨܝܐ ܐܪܥܝܐ، ܣܘܪܗܒܐ ܕܦܘܚ̈ܐ، ܨܘܒܐ ܕܦܘܚ̈ܐ ܘܣܘܪܗܒܐ ܕܝܗܝ. ܐܢܐ ܝܡܪܚ ܠܗ ܐܣܛܘܟܣܐ ܕܡܘܙܓܐ. ܘܟܠ ܐܣܛܘܟܣܐ ܐܝܬܠܗ ܬܘܩܢܐ ܕܡܫܚ ܡܫܚܬܐ ܕܝܗ. ܐܣܛܘܟܣܐ ܕܡܘܙܓܐ. ܐܣܛܘܟܣܐ ܕܡܘܙܓܐ. ܚܕ، ܕܪܓܐ ܕܚܡܝܡܘܬܐ. ܬܘܩܢܐ، ܐܝ ܬܘܩܢܐ ܡܫܚ ܕܪܓܐ ܕܚܡܝܡܘܬܐ، ܟܝܘܠܐ ܕܚܡܝܡܘܬܐ. ܟܝܘܠܐ ܕܚܡܝܡܘܬܐ. ܬܪܝ، ܡܪܢܝ ܚܠܘܨܝܐ ܐܪܥܝܐ. ܚܠܘܨܝܐ ܐܪܥܝܐ. ܬܘܩܢܐ ܕܡܫܚ ܚܠܘܨܝܐ ܐܪܥܝܐ ܝܡܪܚ ܠܗ barometer. ܬܠܬܐ، ܒܙܕܝܪܘܬܐ ܒܬ ܐܡܪܚ ܠܗ ܣܘܪܗܒܐ ܕܦܘܚ̈ܐ. العفو، ܪܛܝܒܘܬܐ. ܪܛܝܒܘܬܐ، ܬܘܩܢܐ ܕܝܗ ܕܡܫܚ ܪܛܝܒܘܬܐ hygrometer. Hygrometer. ܐܝܬܠܢ ܐܪܒܥܐ، ܣܘܪܗܒܐ ܕܦܘܚ̈ܐ. ܠܐ، ܚܙܚ ܩܡ ܣܘܪܗܒܐ ܕܦܘܚ̈ܐ. ܐܝܬܠܢ ܣܘܪܗܒܐ ܕܦܘܚ̈ܐ. ܬܘܩܢܐ ܕܝܗ ܫܡܐ ܕܝܗ anemometer. ܐܝܬܠܢ ܚܡܫܐ، ܦܪܬܠܢܐ ܕܦܘܚ̈ܐ، ܨܘܒܐ ܕܦܘܚ̈ܐ، العفو، ܨܘܒܐ ܕܦܘܚ̈ܐ. ܐܘ ܕܝܠܗ ܬܘܩܢܐ ܕܝܗ ܦܪܬܠܢܐ ܕܦܘܚ̈ܐ. ܐܢܐ ܣܛܘܟܣ̈ܐ ܕܡܘܙܓܐ ܝܠܗ، ܐܢܐ ܣܛܘܟܣ̈ܐ ܕܡܘܙܓܐ ܝܠܗ، ܘܐܢܐ ܬܘܩܢ̈ܐ ܕܡܫܚܝ ܣܛܘܟܣ̈ܐ ܕܡܘܙܓܐ. ܐܢܐ ܬܘܩܢ̈ܐ ܕܡܫܚܝ، ܕܟܝܠܝ ܣܛܘܟܣ̈ܐ ܕܡܘܙܓܐ. ܐܢܐ ܣܛܘܟܣ̈ܐ ܝܠܗ، ܐܢܐ ܬܘܩܢ̈ܐ ܕܝܗܝ ܗܢܝ ܝܠܗ. ܐܢܐ ܠܝܦܝܬܘ ܝܠܗ. ܐܝܬܠܢ ܐܘ سؤال ܬܚܬ، 173. ܡܐ ܝܠܗ ܥܒܘܕܐ ܕܬܥܘܕܝ ܓܘ ܪܛܝܒܘܬܐ ܕܦܘܚܐ؟ ܡܐ ܝܠܗ ܥܒܘܕܐ ܕܬܥܘܕܝ ܓܘ ܪܛܝܒܘܬܐ ܕܦܘܚܐ؟ ܕܪܓܐ ܕܚܡܝܡܘܬܐ ܕܗܘܐ، ܘܦܢܝܬܐ ܕܬܪܬܝ ܠܥܠܠ ܡܢ ܕܝܗ ܟܘܬܠܐ ܦܘܚܝܐ. ܕܐܬܚ ܠܕܥܝܒܐ، ܥܝܒܐ ܕܡܘܙܓܐ، ܥܝܒܐ ܕܡܘܙܓܐ. ܕܐܟܝ ܐܬܫܢܝ ܝܕܘܥܐ ܕܡܘܙܓܐ ܓܘ ܐܪ ܠܥܝܒܐ؟ ܕܐܟܝ ܡܐܬܫܢܝ ܠܗ ܝܕܘܥܐ ܕܡܘܙܓܐ ܕܐܪ ܠܥܝܒܐ؟ ܓܘ طبقة ܬܪܘܦܘܣܦܝܪ، ܐܬܫܢܝ ܝܕܘܥܐ ܕܡܘܙܓܐ ܥܝܒܐ، ܓܘ طبقة ܬܪܘܦܘܣܦܝܪ، ܓܘ ܕܗܝ طبقة ܕܥܒܪܝ ܐܝܟܢܝܘܬܐ ܕܡܘܙܓܐ، ܐܬܫܢܝ ܝܕܘܥܐ ܕܡܘܙܓܐ ܥܝܒܐ، ܒܣ ܥܠ ܡܐ ܐܬܫܢܝ ܠܗ؟ ܥܠ ܚܕ ܦܬܐ ܕ174 ܠܥܠ، ܥܝܒܐ ܕܡܘܙܓܐ. ܡܢ ܐܬܫܢܝ ܝܕܘܥܐ ܕܡܘܙܓܐ ܥܝܒܐ ܒܣܢܕܬܐ ܠܐܣܟܝܡܝܗܝ ܘܓܘܢܝܗܝ، ܐܝ ܚܕ، ܬܪܝ، ܘܫܘܦܐ ܕܬܪܨܬܝܗܝ ܓܘ ܐܪ. ܐܢܐ ܬܪ ܥܒܘܕܐ ܣܢܕܝ ܐܠܝܗܝ ܝܕܘܥܐ ܕܡܘܙܓܐ، ܩܕ ܐܬܫܢܝ ܝܕܘܥܐ ܕܡܘܙܓܐ ܥܝܒܐ ܒܣܢܕܬܐ ܠܐܣܟܝܡܝܗܝ ܘܓܘܢܝܗܝ ܘܫܘܦܐ ܕܬܪܨܬܝܗܝ ܓܘ ܐܪ. ܕܐܬܚ ܠܬܢܝܬܐ، ܦܬܐ 175. ܚܘܪܬ ܠܢ، ܡܐ ܝܠܗ ܗܝܓܪܘܡܝܬܪ؟ ܚܘܪ ܗܝܓܪܘܡܝܬܪ ܟܐ ܝܠܗ؟ ܡܐ ܝܠܗ ܗܝܓܪܘܡܝܬܪ؟ ܗܝܓܪܘܡܝܬܪ ܡܐ ܝܠܗ؟ ܣܛܘܟܣܐ ܝܠܗ ܐܢ ܡܘܙܓܐ ܝܠܗ؟ ܣܛܘܟܣܐ ܝܠܗ ܐܢ ܬܘܩܢܐ ܝܠܗ، العفو. ܕܒܬ ܐܡܪܝܬܘܢ ܬܘܩܢܐ ܟܐܠ ܪܛܝܒܘܬܐ ܕܗܘܐ. ܬܪܝ، ܡܐ ܝܠܗ ܥܒܘܕܐ ܕܬܥܘܕܝ ܓܘ ܪܛܝܒܘܬܐ؟ ܡܐ ܡܢܕܝ ܝܠܗ ܥܒܘܕܐ ܕܬܥܘܕܝ ܓܘ ܪܛܝܒܘܬܐ ܕܗܘܐ؟ ܕܪܓܐ ܕܚܡܝܡܘܬܐ ܘܦܢܝܬܐ ܕܬܪܨܝ ܓܘܗ ܟܘܬܠܐ ܦܘܚܝܐ. ܐܡܪܢ ܐܢ ܬܪܨܝ ܠܥܠ ܡܝܐ ܬܗܘܝ ܪܛܝܒܐ، ܐܢ ܬܪܨܝ ܠܥܠ ܝܒܫܐ ܬܗܘܝ ܒܪܘܙܐ. ܬܠܬܐ، ܡܐ ܝܠܗ ܬܘܩܢܐ ܕܡܦܠܚܝ ܠܗ ܝܕܘܥܐ ܕܡܘܙܓܐ ܠܕܪܫܬܐ ܕܡܘܙܓܐ ܕܐܪ ܘܣܒܪܬܐ؟ ܡܐ ܡܢܕܝ ܝܠܗ ܬܘܩܢܐ؟ ܐܢܐ ܚܡܫܐ ܝܠܗ. ܡܦܠܚܝ ܠܗ ܝܕܘܥܐ ܕܡܘܙܓܐ. ܐܝܬܠܢ ܚܡܫܐ ܓܘܒܝܐ ܝܠܗ. ܡܐ ܝܠܗ ܬܘܩܢܐ ܕܦܐܫ ܡܘܦܠܚܐ ܓܘ ܟܝܠܬܐ ܕܚܠܘܨܝܐ ܐܪܝܐ؟ ܐܝܢܝ ܬܘܩܢܐ ܦܐܫ ܡܘܦܠܚܐ ܓܘ ܟܝܠܬܐ ܕܚܠܘܨܝܐ ܐܪܝܐ؟ ܐܚܬܘܢ ܓܘܒܝܬܘܢ ܠܗ. ܐܝܢܝ ܬܘܩܢܐ ܕܦܐܫ ܡܘܦܠܚܐ ܓܘ ܟܝܠܬܐ ܕܚܠܘܨܝܐ ܐܪܝܐ؟ ܐܠܦ، ܟܝܘܠܐ ܕܚܡܝܡܘܬܐ. ܒܝܬ، ܦܪܬܠܢܐ ܕܦܘܚܐ. ܓܡܠ، ܗܝܓܪܘܡܝܬܪ. ܕܠܬ، ܒܪܘܡܝܬܪ. ܒܪܘܡܝܬܪ ܐܘܐ ܕܡܫܚ ܚܠܘܨܝܐ ܐܪܝܐ. ܬܘܩܢܐ ܦܐܫ ܟܝܠܐ ܚܠܘܨܝܐ ܐܪܝܐ. ܐܝܬܠܢ ܬܢܝܬܐ ܘܛܘܝܐ ܠܒܘܚܪܢܐ، ܦܬܐ 176 ܝܠܘܦ̈ܐ. ܐܢܐ ܓܪܓ واجب ܝܠܗ ܐܚܬܘܢ ܡܠܝܬܘܢ ܠܗ. ܒܣ ܐܢܐ على السريع ܒܬ ܐܡܪܢ ܛܠܘܟܘܢ، ܩܕܡ ܡܫܡܥܝܬܘܢ ܐܠܝ ܐܚܬܘܢ ܡܚܠܘܠܘ ܠܗ. ܡܫܪܘ ܠܗ ܓܘ ܟܬܒܐ ܘܚܪܝܐ ܚܙܚ ܐܢ ܝܠܗ ܕܘܙ، ܕܘܙ. ܘܐܢ ܠܐ ܝܠܗ، ܐܢ ܝܠܗ ܚܠܛܬܐ ܝܕܥܝܬܘܢ ܐܝܟܐ ܚܠܛܝܟܘܢ. ܗܘܠܝ ܠܢ ܚܫܚܬܐ ܘܡܠܚ ܠܗ ܓܘ ܣܦܩܘܬܐ. ܚܕ، ܣܡܪܨܐ ܕܚܡܝܡܘܬܐ، ܣܡܪܨܐ ܕܚܡܝܡܘܬܐ ܕܬܘܩܒܐ ܫܡܫܝܐ ܓܘ ܗܘܐ ܘܡܟܠܝܬܐ ܡܢ ܕܥܪܬܐ ܪܩܝܥܐ ܒܪܝܐ، ܦܐܫ ܡܫܡܗܬܐ ܒܘܬ ܡܐ؟ ܣܡܪܨܐ ܕܚܡܝܡܘܬܐ. ܬܪܝ، ܟܡܝܘܬܐ ܕܗܘܓܐ ܕܡܝܐ ܓܘ ܗܘܐ ܦܝܫܐ ܡܫܡܗܬܐ ܪܛܝܒܘܬܐ. ܬܠܬܐ، ܣܦܝܩܐ ܝܠܗ طبقة ܪܩܝܩܬܐ ܡܢ ܗܘܐ ܟܪܚܐ ܒܐܪܥܢ، ܡܢܝ ܝܠܗ؟ ܟܣܝܐ ܐܪܝܐ. ܐܪܒܥܐ، ܬܘܩܒܐ ܕܟܝܠ ܚܠܘܨܝܐ ܐܪܝܐ ܝܠܗ ܒܪܘܡܝܬܪ. ܚܡܫܐ، ܓܘ ܟܣܝܐ ܐܪܝܐ ܬܪܨܐ ܣܦܝܩܐ، طبقة ܕܓܕܫ ܓܘܗ ܣܘܓܐ ܕܫܘܚܠܦܐ ܕܐܝܟܢܝܘܬܐ ܕܡܘܙܓܐ، ܩܐ ܕܐܢܝ طبقة troposphere. ܐܫܬܐ، ܣܦܝܩܐ ܚܝܠܐ ܕܚܠܨ ܒܝܗ ܟܣܝܐ ܐܪܥܝܐ ܥܠ ܐܪܥܐ، ܡܐ ܐܡܪܚ ܠܗ؟ ܚܠܘܨܝܐ ܐܪܥܝܐ. ܫܒܥܐ، ܣܦܝܩܐ ܟܦܫܬܐ ܥܓܪܢܬܐ ܡܢ ܗܘܐ، ܬܪܨ ܡܫܢܐ ܠܥܠ ܝܒܫܐ ܘܡܝܐ، ܡܐ ܐܡܪܚ ܠܗ؟ ܟܬܠܐ ܦܘܚܝܐ. ܬܡܢܝܐ، طبقة ܕܟܣܝܐ ܐܪܥܝܐ ܕܚܒܫ ܪܒܐ ܡܢ أوزون. ܩܐ ܕܐܢܝ طبقة ܚܒܫ ܪܒܐ ܡܢ أوزون؟ ܓܘ طبقة ܕstratosphere. 10، ܬܘܩܢܐ ܕܟܝܠ ܪܛܝܒܘܬܐ ܡܢܝ ܝܠܗ؟ Hygrometer. ܪܛܝܒܘܬܐ hygrometer. ܐܝܬܠܢ ܦܐܬܐ 177 ܓܘܒܝܐ. ܟܠ ܡܐ ܕܪܡ ܠܘܟ ܓܘ ܟܣܝܐ ܐܪܥܝܐ ܣܦܝܩܐ ܪܚܩܘܬܐ ܒܝܢ ܓܘܫܡܢܝܬ̈ܐ ܕܗܘܐ. ܚܘ ܠܐ ܚܠܛܝܬܘܢ ܐܟܐ. ܟܡܐ ܕܪܝܡܚ ܪܚܩܘܬܐ ܒܝܢ ܓܘܫܡܢܝܬ̈ܐ ܕܗܘܐ ܡܐ ܒܬ ܐܬܝܐ ܐܠܝܗܝ؟ ܒܙܝܕܐ. ܒܣ ܚܠܘܨܝܐ ܐܪܥܝܐ ܒܨܪ. ܐܘܠ ܡܪܐ ܪܚܩܘܬܐ، ܠܐ ܚܠܛܝܬܘܢ، ܠܐ ܝܠܗ ܡܪܐ ܚܠܘܨܝܐ. ܡܐ ܒܬ ܐܬܝܐ ܐܠܝܗܝ؟ ܓܡܠ، ܙܝܕܐ. ܬܪܝ، ܣܡܪ ܬܘܩܦܐ ܣܦܝܩܐ ܒܛܒܘܬܐ ܕܗܘܦܐ ܕܐܝܬ ܓܘ ܗܘܐ، ܡܐ ܕܡܥܒܕ ܓܘ ܣܡܪܬܐ ܕܚܡܝܡܘܬܐ. ܡܢܝ ܒܣܡܪ؟ ܒܝܬ ܫܡܫܐ. ܬܠܬܐ، ܗܘܝ ܟܬܠܐ ܦܘܚܝܐ ܕܬܪܨܝ ܠܥܠ ܡܝܐ ܟܪܘܟܝܝܐ، ܠܥܠ خط ܫܘܝܘܬܐ، ܝܥܢܝ ܡܝܐ ܟܪܘܟܝܝܐ. ܐܝܬܠܢ ܐܠܦ ܘܒܝܬ ܘܓܡܠ ܕܠܬ. ܐܝܢܝ ܝܠܗ ܓܘܒܝܐ ܕܪܝܙ؟ ܐܠܦ ܚܡܝܡܐ ܪܛܝܒܐ، ܚܡܝܡܐ ܪܛܝܒܐ. ܐܪܒܥܐ، ܡܨܝܢܬܐ ܝܠܗ ܠܦܘܚܐ ܣܦܝܩܐ ܚܒܫܬܐ ܕܗܘܓܐ ܕܡܝܐ، ܝܬܝܪ ܡܢ ܡܐ ܕܡܨܝܢܬܐ ܝܠܗ ܠܦܘܚܐ ܣܦܝܩܐ ܕܚܒܫܝ ܠܗ. ܚܒܫ ܠܗ. ܐܠܦ ܚܡܝܡܐ ܩܪܝܪܐ. ܝܠܘܦܐ، ܐܝ ܬܢܝܬܐ، ܓܕܝܡܐ، العفو، ܬܢܝܬܐ، ܦܐܬܐ 175. ܩܕܡ ܕܫܡܥܝܬܘܢ ܠܝ، ܐܚܬܘܢ ܫܪܝܬܘܢ ܠܗ، ܚܪܝܐ ܚܙܝܬܘܢ ܚܙܚ ܐܝܟܐ ܚܠܛܝܬܘܢ ܛܬܝܕܝܬܘܢ. ܘܦܐܬܐ 177، 176 ܘ177. ܬܢܝܬܐ ܘܬܢܝܬܐ ܘܛܘܝܒܐ ܘܠܒܘܚܪܢܐ. ܐܝܬܠܢ ܐܟܐ ܗܘ ܣܘܪܓܕܐ، ܦܐܬܐ 176، ܐܣܪܬܐ ܕܡܣܬܟܠܢܘܝܬ̈ܐ. طبقة ܪܩܝܩܬܐ ܕܟܪܟܐ ܒܐܪܥܐ ܦܝܫܐ ܡܫܡܗܬܐ ܟܣܝܐ ܐܪܥܝܐ. ܠܟܣܝܐ ܐܪܥܝܐ ܐܪܒܥܐ طبقة. طبقة ܒܘܫ ܪܚܘܩܬܐ ܡܢ ܐܪܥܐ، ܡܐ ܫܡܐ ܕܝܗ؟ Thermosphere. ܘܒܬܪ طبقة ܕميزوسفير ܢܦܠܐ ܕܬܚܘܬ، ܐܝܢܝ ܝܠܗ ܒܬܪ طبقة ܕميزوسفير ܢܦܠܐ ܕܬܚܘܬܐ ܕܝܗ؟ Stratosphere، ܕܚܒܫܐ ܥܠ ܪܒܐ ܡܢ أوزون. طبقة ܒܘܫ ܩܪܝܒܬܐ ܠܐܪܥܐ، ܐܝܢܝ ܝܠܗ؟ ܩܕ طبقة ܕtroposphere، ܐܝܟܐ ܕܓܕܫ ܫܘܚܠܦ̈ܐ ܓܘ ܐܝܟܢܝܘܬܐ ܕܡܘܙܓܐ ܓܘ ܐܪ.